ସେ ବାବୁରେ ସ୍ୱର୍ଗର ଅପ୍ସରୀ। ହଁ, ହଁ। ଅଭିଶାପ ପାଇକିରି, ହଁ, ହଁ, ମର୍ତ୍ତ୍ୟପୁରରେ, ହଁ, ହଁ, ଆଜି ସାଧବ ଘରେ ଜନ୍ମ ହେଇଛି। ହେଇଛି। ଅତି ସୁଖରେ ଆଜ୍ଞା। ହଁ। ଯାର ଘରେ ସାତଟା ଭାଇ ଥିବେ, ହଁ, ଆର୍ ଗୁଟେ ଯଦି ଭଉଣୀ ଥିବା, ହଁ, କେତେ ଲାଡ଼ ଗେଲ ସେ ପାଉଥିବା, ହଁ, କେତେ ଉଲେ ଦୁଲେ ସେ ବଢ଼ିଥିବା, ହଁ, ରୂପ ଯେନ୍ତା, ହଁ, ତାର ଗୁଣ ବି ସେନ୍ତା। ସେନ୍ତା। ସେ ଥିଲା ଚିତ୍ରସେନ ଗନ୍ଧର୍ବର ପତ୍ନୀ। ହଁ। ତାର ସୁଖ ଶିରୀ ସହି ନା ପାରିକିରି, ହଁ, ଆଜି ଦିନେ, କାଏଁ କେନ୍ତା ହଉଛୁ ବୋ ତୁଇ? ହଁ, ବୋଲୋ। ବେଡ଼ା କାନ୍ଦୁଛେ। ହଁ। ସ୍କୁଲ ନାଇଁ ଯାଉ। ହଁ, ହଁ। ସ୍କୁଲ ନାଇଁ ଯାଉ। ହଁ। ସ୍କୁଲେ ଅଣ୍ଡା ଦେସନ୍, ଖିଚିକିରି ଦେ ଖାଇଲେ, ଖାଇକିରି ଦେ। ଭଉଣୀ। ତାର ନା କାଏଁ ନା? କାଏଁ ନା? ଆମର ବୁହେନ ମାନେ ସବେ ଜାନିଛନ୍। ହଁ, ହଁ। ଇମାନେ ଖାଲି ନାଇଁ ଜାନି। ନାଇଁ ଜାନି। ଏ ଦେଖ ତ ପୋଇ ତାର ନାମ। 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 ଦେଖ ତ। ହଁ। ହେଁ? ହଁ। ଯାଅ ଗୋ ସଜନୀ। ସବ୍ ତ ପଲାଲେ ନା, ଫେର୍ କେତେ ଲୋକ ଖେଦବ? ହଁ। ବୋଲେ ସବ୍ ପଲାଲେ ଭଲ୍ ଲାଗ୍ବା କେଁ? ହଁ। କୀର୍ତ୍ତନ କରୁଛେ ରେ ବାବୁ। ହଁ। ଛାଡ଼ି ଦିଅ। ଲୋ ତପଇ। ହଁ, ହଁ। ତୋର ମୁଇଁ ଟିକେ ଲାଜ ନାଇନ? ହଁ। ତୋର ମୁଇଁ ଟିକେ ସରମ ନାଇନ? ନାଇନ। ଆରେ ବାଉଁଶ କୁଲେଇ ଖେଳୁ ମୁହେଁ ଲାଜ ନାହିଁ। ବାଉଁଶ କୁଲେଇ ଖେଳୁ ମୁହେଁ ଲାଜ ନାହିଁ। ତୋର ଭଲିଆ ଯଦି ମୁଇଁ ହେଇଥିତି, ହଁ, ସାଧବ ଘରର ଝି, ହଁ, ଅଲି ଦୁଲିରେ ବଢ଼ିଛୁ, ହଁ, ସାତଟା ଭାଇ ଯଦି ମୋର୍ ଥିତେ, ହଁ, ହଁ। ମୁଇଁ ସୁନା ରୂପା ଥି ଖେଲତି। ଖେଲତି। ଇ ବାଉଁଶ କୁଲା ଥି ତୁଇ ଖେଲୁଛୁ? ଖେଲୁଛୁ। ଶୁଣ। ତାଛୋ, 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 ଗିନା, ଗିନା, ଗିନ୍, ତାଛୋ, ତାଛୋ, ତାଛୋ। ଯା, ଯା, ରାବଡ଼ି ରାଠୋଡ଼, ଯା, ଯା, ରାବଡ଼ି ରାଠୋଡ଼, ଯା, ଯା, ରାବଡ଼ି ରାଠୋଡ଼। ହେଇଛେ କାଣା? କାଣା? ଆରେ ସେହି ଦେଶେ ଥିଲା ଏକଇ ସାଧବ ରେ, ତନୟବନ୍ତ ତା ନାମ। ରେ ପତ୍ନୀ ନାମ ତାର ଅଟେ ଶକୁନ୍ତଳା, ଶକୁନ୍ତଳା, ଶକୁନ୍ତଳା। ଏ ପିଲେ, ଏ ଦେଖ ସୁଖେ କାଟୁଥାଇ ଦିନ। ଦେଖ ସୁଖେ କାଟୁଥାଇ ଦିନ। ସୁଖେ କାଟୁଥାଇ ଦିନ। ଦେଖ ସୁଖେ କାଟୁଥାଇ ଦିନ। ତନୟବନ୍ତ ସେ ଭଜନ, ଭଜନ କରୁଥାନ୍ତି। ନାମ ଭଜନ, ଭଜନ, ଭଜନ କରୁଥାନ୍ତି ନାମ ଭଜନ। ଭଜନ, ଭଜନ କରୁଥାନ୍ତି ନାମ ଭଜନ। बोले प्रेम से। ରାଧେ ଶ୍ୟାମ। ଆରେ କୂର୍ମ ଶିର ପରି ତୋର ବଚନ କ୍ଷଣେ କ୍ଷଣେ ବାହାରି। ଏ ଗଜଦନ୍ତ ପରି ମହତ ବଚନ। ଏ ପିଲା! ପିଲାମାନେ ବୋ। ଓ, ଓ। ଭଲ୍ ଭଲ୍ ତ। ଚାଲିଛେ। ଭଲ୍ ଭଲ୍ ତ। ଚାଲିଛେ। କର୍ଣ୍ଣ ଖୋଜୁଛେ ତ? ହଁ। ଖୋଜୁ ତ, ଖୋଜୁ। ଆରେ ବାହାରିଲେ ନ ଘୁଞ୍ଚାଏ। ରେ ବଣ ଭୁଆ ବାଘ ଛୁଆ କାହୁଁ ହୋଇବ ରେ, ବଣ ଭୁଆ ବାଘ ଛୁଆ। କାହୁଁ ହୋଇବ ରେ ବଣ ଭୁଆ ବାଘ ଛୁଆ। ବାଘ ନା ଦେଖିଲେ ବିଲେଇ ଦେଖ। ହଁ। ହେଲେ ବି ବିଲେଇ ବିଲେଇ ଏ। ହଁ। ଆର୍ ବାଘ ବାଘ ଏ। କାଁ ବୋଲୁଛେ? କାଁ ବୋଲୁଛେ? ରେ କାକ କିପିକ ପରାଏ, କାକ କିପିକ ପରାଏ, କାକ କିପିକ ପରାଏ, କାକ କିପିକ ପରାଏ। ରେ ଗୀତ ଗାଇବ ରେ ବଣ ଭୁଆ ବାଘ ଛୁଆ। କାହୁଁ ହୋଇବ ରେ ବଣ ଭୁଆ ବାଘ ଛୁଆ। କେତେବେଲେ ମଞ୍ଜରା ହେଲେ ଟିକେ ବାଜୁଛେ ରଙ୍ଗୀନ ବାଗିର୍। ହଁ। ହେଁ? ହଁ। ଯାଅ ଗୋ ସଜନୀ। ସବ୍ ତ ପଲାଲେ ନା, ଫେର୍ କେତେ ଲୋକ ଖେଦବ? ହଁ। ବୋଲେ ସବ୍ ପଲାଲେ ଭଲ୍ ଲାଗ୍ବା କେଁ? ହଁ। କୀର୍ତ୍ତନ କରୁଛେ ରେ ବାବୁ। ହଁ। ଛାଡ଼ି ଦିଅ। ହଁ। ଆମେ ବିଶେଷ କଥା କିଛି କହେବାର୍ ନାଇଁ ନ। ନାଇଁ ନ। ଇହାଦେ ଚାଲିଛେ। ହଁ। ନୂଆ ଟ୍ରେଣ୍ଡର ଗୀତ ମାନେ। ହଁ। ବୁଝଲୁ କି ନି? ଦୁଇଟା ଗୀତ ଫରମାଇଶ ଅଛି। ହଁ। ଶ୍ୟାମା। ହଁ। କେନ୍ତା ବଦରା ହଉଛେ? କେନ୍ତା ବଦରେ? ଆର୍ ବିଷୟ। ହଁ? ହଁ। ତୁମେ ବିଷୟ ଗାଇଲ ନ, ଢେକଲୁ ବରାତ ଗଲା ନ। କାଁ ବୋଲୁଛେ? କାଁ ବୋଲୁଛେ? ଏ ଭଜନ, ଭଜନ କରୁଥାତି ନାମ ଭଜନ। ଭଜନ, ଭଜନ କରୁଥାତି ନାମ ଭଜନ। ମୁଇଁ ପହେଲାରୁ ତୁମର କୀର୍ତ୍ତନଟା ମୁଇଁ ଦେଖୁଛେଁ ବୋ। ହଁ। ଘଣ୍ଟ ବାଜିଲା କି, ହଁ। କିଏ ଗୁଟେ ତଲେ ବସିକିରି, ହଁ। ଇଟା କୀର୍ତ୍ତନ ଥି, ବୋତଲ ଭାଙ୍ଗିବି ଗୋରି ତୋ ଦୁଆରେ। ଦେଖ ତ କେ ଲଜ୍ଜା। ହଁ, ବାବୁ ଦାଦା, ହଁ। ଇଟାକୁ ମୁଇଁ ନା କହେ, ତତେ କହୁଛେଁ ଦାଦା। ହଁ। ହଁ, ହଁ। ପହେଲା ପୂଜାକୁ ପୂଜା ବଜ, ବାକିଟା ପଛେ ବଜ। ହଁ, ଠିକ୍, ଠିକ୍, ଏକ ନମ୍ବର। ଇହାଦେ ପହେଲା ବଜ। ଇହାଦେ ଗାମା। ହଁ। କାଁ ବୋଲୁଛେ? କାଁ ବୋଲୁଛେ? ରେ ଜୀବନ ଯୌବନ ସବୁଦିନେ ନାଇଁ ରହେ ନ। ଜୀବନ ଯୌବନ ସବୁଦିନ ନାଇଁ ରହେ ନା। ମନୁଷ୍ ଜୀବନ ହଉଛେ ପାନିର୍ ଫୁଟକା। ହଁ। ଇହାଦେ ଅଛେ, ହଁ। ଆର୍ ଖାଏକେ ନାଇଁ ଥିବା। ନାଇଁ ଥିବା। ଆମେ ସମଲେଇ ଛୁଆକେ ନାଚି ଆସିଛୁ ସତ୍। ହଁ। ହେଲେ ସଭେ ଫିର୍ମା ବୋଲିକିରି କିଛି ଗ୍ୟାରେଣ୍ଟି ନାଇଁ ନ। ଏ ମିଛ ମାୟା ସଂସାର କେହି ନୁହେଁ କାହାର। ମିଛ ମାୟା ସଂସାର କେହି ନୁହେଁ କାହାର। ମାୟା ସଂସାର କେହି ନୁହେଁ କାହାର। ଏ ମନ, ହଁ। ଏ ଯମ ଭୁବନ ଯିବୁ, ସାଙ୍ଗେ କାଣା ତୁଇ ନେବୁ? ସାଙ୍ଗେ କାଣା ନେଇକିରି ଯିବୁ? ହଁ। ଧର୍ମ ଥିଲେ ହେବ ସଖାରେ ମନୁଆ। ହଁ। ଆର୍ କେହି ନାଇଁ ଯେନ୍ ତୋର୍ ସାଙ୍ଗେ। ହଁ। ଯେନ୍ ଧର୍ମ କରିଥିବୁ, ହଁ। ସେଟା ସାଙ୍ଗେ ଯିବା। ଯିବା। କାଁ ବୋଲୁଛେ? କାଁ ବୋଲୁଛେ? ରେ ପିଣ୍ଡୁ ପରାଣ ଛାଡ଼ି ଗଲେ ମାଟି ମିଶି ଯିବୁ। ପିଣ୍ଡୁ ପରାଣ ଛାଡ଼ି ଗଲେ ମାଟି ମିଶି ଯିବୁ। ମିଥୁନ ଭାଇ, ହଁ। ଯେନ୍ ପାଉଡର ମାଖୁଛ, ହଁ। ଏ ଘରୁ ନାଇଁ ବାହାରୁ ଗୁରି କଲା ପଡ଼ି ଯିବୁ। ଇଟା ଫରମାଇଶ ଥିଲା ଆମର ବାଘ ଭାଇ। ହଁ। ହଁ ବୋ, ହଁ। ମତେ ତୁଇ ବୁଢ଼ା ହେଇଗଲାନ ବୋଲି ଭାବୁଛୁ କେଁ? ହେଁ, ଚଷମା କା ଦେବୁ ତ ରେ ମତେ? କାଁ ବୋଲିଛେ? କାଁ ବୋଲିଛେ? ଏ ଭଜନ, ଭଜନ କରୁଥାନ୍ତି ନାମ ଭଜନ। ଭଜନ, ଭଜନ କରୁଥାନ୍ତି ନାମ ଭଜନ। ଭଜନ, ଭଜନ କରୁଥାନ୍ତି ନାମ ଭଜନ। ଏ ଜୀବନ ଯୌବନ ସବୁଦିନ ନାଇଁ ରହେ ନା। ଜୀବନ ଯୌବନ ସବୁଦିନ ନାଇଁ ରହେ ନା। ରେ ମନୁଆ, ଆହା। ଆରେ ଗୀତର କେନ୍ତା ଲେଖା ଦେଖ। ଆହା। ସମାଜକେ ମନଶିକ୍ଷା ଯାଉଥିବା ସମ୍ବଲପୁରୀ ଗାଇଲେ ବି କାଣା ଅଛି? କାଣା ଅଛି? ସମ୍ବଲପୁରୀ ଏନ୍ତା ମଧୁର ଭାଷା ଦୁନିଆରେ ନାଇଁ ନ। ନାଇଁ ନ। ଏ ମିଛ ମାୟା ସଂସାର କେହି ନୁହେଁ କାହାର। ମିଛ ମାୟା ସଂସାର କେହି ନୁହେଁ କାହାର। ମିଛ ମାୟା ସଂସାର କେହି ନୁହେଁ କାହାର। ଯମ ଭୁବନ ଯିବୁ ସାଙ୍ଗେ କାଣା ତୁଇ ନେବୁ? ରେ ମନୁଆ, ଆହା। ଏ ପିଣ୍ଡୁ ପରାଣ ଛାଡ଼ି ଗଲେ ମାଟି ମିଶି ଯିବୁ। ପିଣ୍ଡୁ ପରାଣ ଛାଡ଼ି ଗଲେ, ଆହା। ମାଟି ମିଶି ଯିବୁ। ଆହା। ପିଣ୍ଡୁ ପରାଣ ଛାଡ଼ି ଗଲେ ମାଟି ମିଶି ଯିବୁ। ପିଣ୍ଡୁ ପରାଣ ଛାଡ଼ି ଗଲେ ମାଟି ମିଶି ଯିବୁ। ତୋଟା କାଁ ବୟସରେ ଫୁଡୁ ଫୁଡା କିଛି ନାଇଁ ନ? ଅମୁତ ମଡ଼ା ଠେଟି କାଁ ବୋଲଛେ? ଇତି ତ ବହୁତ ଦେଖସୁ, କେନ୍ କେନ୍ କେନ୍। ଅନ୍ତରା କାଁ ବୋଲୁଛେ? କାଁ ବୋଲୁଛେ? ଆମର ମକ୍ସିର ଗୁରୁ ବାଗି ଟିକେ, ହଁ, ହଁ, ଟପା ହଉଥିବାର କଥା। ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? କେନ୍ତା ଗୀତର ଲେଖା ଦେଖ ଭାଇ, ଭାଉ ନୁହେଁ ସେ। ହଁ, ହଁ। କିନ୍ତୁ ତମେ ଅଲଗା ଦିଗରେ ଅଛ। ହଁ। ବୋତଲ ଭାଙ୍ଗିବି ଗୋରି ତୋ ଦୁଆରେ ପରେ ବୋଲୁଛ ଘଣ୍ଟ ବାଜଲେ। ହଁ। ଆର୍ କାଁ ବୋଲୁଛେ? କାଁ ବୋଲୁଛେ? ଆରେ ବାହାଦୁରୀ ମାରୁ କେତେ ଫୁଲେଇ ଛାତି, ହାୟ ରେ ମୋର୍ ମନ ହାତୀ, ହାୟ ରେ ମୋର୍ ମନ ହାତୀ। ବାହାଦୁରୀ ମାରୁ କେତେ ଫୁଲେଇ ଛାତି, ହାୟ ରେ ମୋର୍ ମନ ହାତୀ, ହାୟ ରେ ମୋର୍ ମନ ହାତୀ। କରୁଛୁ ବୋଧେ? ହଁ। ହଁ, ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ଯେନ୍ ଆଡ଼କେ ଗଲେ ବି। ହଁ। ହେଁ, ପଳାଇ ବଞ୍ଚିବୁ କାହିଁ, ତ୍ରିଭୁବନେ ସ୍ଥାନ ନାହିଁ। ଆରେ ଦିନେ ନାଇଁ। ସରିଗଲା। ସରିଗଲା। ଗାଡ଼ିରେ। ହେ ଦିନେ ନାଇଁ ଦିନେ ଜମ ନେବାରେ ବେଟି, ରହିଥା ଦିନା ଦୁଟାଖି, ରହିଥା ଦିନା ଦୁଟାଖି। ଦିନେ ଜନ୍ମ ହେଇଛୁ ମାନେ, ହଁ, ମରବାରଟା ଦିନେ ସାର୍। ସାର୍। ହଁ। ଆର୍ ବାକି ସବୁ ପାନିର ଗାର୍। ଗାର୍। ମିଛ ମାୟା ସଂସାର କେହି ନୁହେଁ କାହାର। ମିଛ ମାୟା ସଂସାର କେହି ନୁହେଁ କାହାର। ମିଛ ମାୟା ସଂସାର କେହି ନୁହେଁ କାହାର। ଯମ ଭୁବନ ଯିବୁ ସାଙ୍ଗେ କାନ୍ଦି ନେବୁ। କାଁ ବୋଲୁଛେ? କାଁ ବୋଲୁଛେ? ଘରୁ ନାଇଁ ବାହାରୁ ଭାଇ, ହଁ, କଲା ପଡ଼ିଯିବୁ। କେତେ ବୁଲିଆ ପାଉଡର ମାଖିଛେ ମୋର୍ ଭାଇକେ ଦେଖ। ହଁ, ହଁ। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ପିଣ୍ଡୁ ପରାଣ ଛାଡ଼ି ଗଲେ ମାଟି ମିଶି ଯିବୁ। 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 କାଣା ଗୁଟେ ଗାନାଟେ କହିଥିଲ, ଶେଷକେ ଗାମା, ପଦେ ଗାମା। ହଁ, ଗାମା। ପୂଜା, ସବୁ ଗାମା, ସବୁ ଗାମା। ହଁ। ଇଏ ବାବୁ ଟିକେ ଶୁନ ତ, ତମଟାର ଗାମା ଯେ। ହଁ। ଆମର ବୁହେନ ମାନେ ଆମକୁ ଡାକିଛନ୍ ଗା। ହଁ। ପଦେ ଟିକେ ଗାଉଁ। ହଁ। ପୂଜା ଗୋ ପୂଜା, ଆର୍ ଘିଚିକିରି ଦେ ଜାକିନି। ଦେ ଜାକିନି। ଆରେ ଗାନା ରେ। ହଁ। ଗାମା। ତ ହେଇଛେ କାଣା? କାଣା? ହଁ, କଳାକାର ଆମେ, ଆମକୁ ତୁଇ ଚିହ୍ନୁଛୁ ଗୁରୁ? ଆମକୁ ତୁଇ ଚିହ୍ନୁଛୁ, ଆମର ଏରିଆ ଲୋକକୁ। ହଁ। କାଁ ବୋଲୁଛେ? କାଁ ବୋଲୁଛେ? କର ଗୋ କରୁଣା କନକ ଦୁର୍ଗା ତୁହି, କନକ ଦୁର୍ଗା ତୁହି, କନକ ଦୁର୍ଗା ତୁହି, କରୁଛି ବନ୍ଦନା ତବ ଚରଣେ ମୁହି। ରେ କର ତୁହି କ୍ଷମା ମୋର ଦୋଷ ନ ଧର, କର ଗୋ କରୁଣା ମା କିଞ୍ଚିତ ମୋ ଠାର। ରେ କଣ୍ଠେ ମୋର ବିଜେ କର ସର୍ବମଙ୍ଗଳା, ଆଜ କଣ୍ଠେ ମୋର ବିଜେ କର। କଣ୍ଠେ ମୋର ବିଜେ କର ସର୍ବମଙ୍ଗଳା। କଣ୍ଠେ ମୋର ବିଜେ କର। କବିଙ୍କର ଲେଖା କେନ୍ତା ଦେଖ ମୋର୍ ଭାଇ। ହଁ। କେନ୍ତା ପଦକେ ଖଞ୍ଜ ଯୁଡ଼ା ହେଇଛି। ଏ ପିଲେ, କର ଗୋ କରୁଣା କନକ ଦୁର୍ଗା ତୁହି, କନକ ଦୁର୍ଗା ତୁହି, କନକ ଦୁର୍ଗା ତୁହି, କରୁଛି ବନ୍ଦନା ତବ ଚରଣେ ମୁହି। କର ତୁହି କ୍ଷମା ମୋର ଦୋଷ ନ ଧର, କର ଗୋ କରୁଣା ମା କିଞ୍ଚିତ ମୋ ଠାର। କଣ୍ଠେ ମୋର ବିଜେ କର କନକ ଦୁର୍ଗା, କଣ୍ଠେ ମୋର ବିଜେ କର, କଣ୍ଠେ ମୋର ବିଜେ କର କନକ ଦୁର୍ଗା, କଣ୍ଠେ ମୋର ବିଜେ କର, କଣ୍ଠେ ମୋର ବିଜେ କର କନକ ଦୁର୍ଗା, କଣ୍ଠେ ମୋର ବିଜେ କର। ରେ ନଗେନ୍ଦ୍ର ନନ୍ଦିନୀ ଘେନ ମୋର ଗୁହାରି, ଘେନ ମୋର ଗୁହାରି। କହି। ନ କର ଗୋ ହେଳା, ବୁଡୁଛି ମୋ ଭେଳା, ନାବ ଦେଇ ରଖ ମତେ ଜୟ ମଙ୍ଗଳା। ନ କାଟିବୁ ମୋର ଗଳା ଲୋ ମା ମଙ୍ଗଳା, ନ କାଟିବୁ ମୋର ଗଳା। ଏ ନ କାଟିବୁ ମୋର ଗଳା ମଙ୍ଗଳା, ନ କାଟିବୁ ମୋର ଗଳା, ନ କାଟିବୁ ମୋର ଗଳା, ମାଗୋ ମଙ୍ଗଳା, ନ କାଟିବୁ ମୋର ଗଳା। ଏଠି ଶୁଣିବ ପଣ୍ଡିତ ଜନ, ଦେଇଣ ମନ, ଦେଇଣ ମନ, ଦେଇଣ ମନ। ଖୁଦୁରୁକୁଣୀ ଚରିତ ଅପୂର୍ବ ଜ୍ଞାନ, ଶୁଣୁଥିବ ସାଧୁ ଜନ ଦେଇଣ ମନ, ଶୁଣୁଥିବ ସାଧୁ ଜନ, ଏ ଶୁଣୁଥିବ ସାଧୁ ଜନ। ଦେଇଣ ମନ, ଶୁଣୁଥିବ ସାଧୁ ଜନ, ଶୁଣୁଥିବ ସାଧୁ ଜନ, ଦେଇଣ ମନ, ଶୁଣୁଥିବ ସାଧୁ ଜନ, ଶୁଣୁଥିବ ସାଧୁ ଜନ, ଦେଇଣ ମନ, ଶୁଣୁଥିବ ସାଧୁ ଜନ। ପରେ ହଁ। ତାଳଧ୍ୱଜ। ହଁ। ରାଜ୍ୟ କେନ୍ଟା? କେନ୍ଟା? ହେନ୍ତା ନୁହେଁ। ନୁହେଁ। ଆରେ ରତ୍ନ ଦ୍ୱୀପ ବୋଲିଣ, ହଁ। ତାଳଧ୍ୱଜ ରାଜନ। ରତ୍ନ ଦ୍ୱୀପ ବୋଲିଣ, ନାମ ଥିଲା ରତ୍ନଦ୍ୱୀପ। ହଁ। ରାଜା ଥିଲେ ତିଳଧ୍ୱଜ। ହଁ। ସୁମନ୍ତ ଥିଲେ ମନ୍ତ୍ରୀ। ହଁ। ସୁବୁଦ୍ଧି ଥିଲା ତାର ପୁତ୍ର। ହଁ। ହେଇଛେ କାଣା? କାଣା? ଆରେ ସେହି ଦେଶେ ଥିଲା ଏକଇ ସାଧବ ରେ, ତନୟବନ୍ତ ତା ନାମ। ରେ ପତ୍ନୀ ନାମ ତାର ଅଟେ ଶକୁନ୍ତଳା, ଶକୁନ୍ତଳା, ଶକୁନ୍ତଳା। ଏ ପିଲେ, ଏ ଦେଖ ସୁଖେ କାଟୁଥାଇ ଦିନ। ଦେଖ ସୁଖେ କାଟୁଥାଇ, ସୁଖେ କାଟୁଥାଇ ଦିନ। ଦେଖ ସୁଖେ କାଟୁଥାଇ ଦିନ। ତନୟବନ୍ତ ସାଧବ, ହଁ। ତାର ପତ୍ନୀ ଥିଲା ଶକୁନ୍ତଳା। ହଁ। ହେଇଛେ କାଣା? କାଣା? ଆରେ ସପତ କୁମର ହୋଇଲେ ତାହାର ରେ ଅଲି ଅଲି ଗେହ୍ଲା ଝିଅ। ରେ ସାତ ଭାଇରେ ସେ ଗୋଟିଏ ଭଉଣୀ, ଭଉଣୀ, ଭଉଣୀ। ତାର ନାଁ କାଏଁ ନା? କାଏଁ ନା? ଆମର ବୁହେନ ମାନେ ସବେ ଜାନିଛନ୍। ହଁ, ହଁ। ଇମାନେ ଖାଲି ନା ଜାନି। ନା ଜାନି। ଏ ଦେଖ ତପୋଇ ତାର ନାମ। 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 ସେ ବାବୁରେ ସ୍ୱର୍ଗର ଅପ୍ସରୀ। ହଁ, ହଁ। ଅଭିଶାପ ପାଇକିରି, ହଁ, ମର୍ତ୍ତ୍ୟପୁରରେ, ହଁ, ଆଜି ସାଧବ ଘରେ ଜନ୍ମ ହେଇଛି। ହେଇଛି। ଅତି ସୁଖରେ ଆଜ୍ଞା। ହଁ। ଯାର ଘରେ ସାତଟା ଭାଇ ଥିବେ, ହଁ, ଆର୍ ଗୁଟେ ଯଦି ଭଉଣୀ ଥିବା, ହଁ, କେତେ ଲାଡ଼ ଗେଲ ସେ ପାଉଥିବା, ହଁ, କେତେ ଉଲେ ଦୁଲେ ସେ ବଢ଼ିଥିବା, ହଁ, ରୂପ ଯେନ୍ତା, ହଁ, ତାର ଗୁଣ ବି ସେନ୍ତା। ସେନ୍ତା। ସେ ଥିଲା ଚିତ୍ରସେନ ଗନ୍ଧର୍ବର ପତ୍ନୀ। ହଁ। ତାର ସୁଖ ଶିରୀ ସହି ନା ପାରିକିରି, ହଁ, ଆଜି ଦିନେ, କାଏଁ କେନ୍ତା ହଉଛୁ ବୋ ତୁଇ? ହଁ, ବଜା, ବଜା ରେ ବାବୁ, ବଜା, ବଜା, ବଜା। ବଜା, ବଜା, ବଜା। ବଜା ବୋ। ହଁ, କହେଲେ ଯେ ବଜା। ଓ! ଓ, ଓ! କେନ୍ତା ଆସୁଥିବା? କେନ୍ତା ହେବା? ବାତ୍ୟା ଆସୁଥିବା ସାଉଥ ଇଣ୍ଡିଆନ। ହଁ, ହଁ। ବାବୁ। ହଁ। ଆନ୍ଧ୍ରା। ହଁ। କେନ୍ତା? ତେଲୁଗୁ। ହଁ। ସବୁ ଟିକେ ଟିକେ ଆଉଥିବା। ଆସ। ହଁ। ଜୁନା, ତମର ନା ସବୁ କଥା ଅଛେ। ହଁ। ଅଛେ। ବୁଝିଲ କି ନାଇଁ? ହଁ। ଟାକ୍, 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 ଜନ୍, ଜନ୍, ଡାଙ୍ଗ, ଡାଙ୍ଗ, ଜିନ୍, ତାଛୋ, ଡିଙ୍ଗ, ତାଛୋ, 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 ଗିରା, ଗିରା, ଡିଙ୍ଗ, ତାଛୋ, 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 ଗିରା, ଗିରା, ଡିଙ୍ଗ, ତାଛୋ, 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 ଗିରା। କେନ୍ତା ହେବା? ହଁ। ଯେନ୍ତି ଦାଖଡ଼ି ଦାଖଡ଼ି ନାଗିନି, ଯେନ୍ତି ଦାଖଡ଼ି ଦାଖଡ଼ି ନାଗିନି, ଯେନ୍ତି ଦାଖଡ଼ି ଦାଖଡ଼ି। ଜନ୍, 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 ଡିଙ୍ଗ, ତାଛୋ, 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 ଗିନା, ଗିନା, ଗିନ୍, ତାଛୋ, ତାଛୋ, ତାଛୋ। ଯା, ଯା, ରାବଡ଼ି ରାଠୋ, ଯା, ଯା, ରାବଡ଼ି ରାଠୋ, ଯା, ଯା, ରାବଡ଼ି ରାଠୋ। ଯା, ଯା, ରାବଡ଼ି ରାଠୋ। ରାବଡ଼ି ରାଠୋର। ରବି ତେଜା ବଲ। ରବି ତେଜା। ହବ କିଏ ନା ବଲା ବଜା। ହଁ, ବଜା, ବଜା। ହଁ। ଏ ଗୁରୁ, କାହିଁ ଆଇଛୁ ତୁଇ, ଭାତ ମୁଠେ ଖାଇବାର୍ ଲାଗି? ଆର୍ କିଛି ନାଇଁ? ହଁ, ବଜା, ପଇସା ଫେର୍ ନେସୁ ତୁଇ। ବଜା, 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 ବଜା। ହଁ। ହଁ, ହଁ। ରାଣ୍ଡି ବ୍ରାହ୍ମଣୀ କହୁଛି। ହଁ। ସେ ବାବୁରେ ଛଦ୍ମବେଶରେ, ହଁ, ଆସିଛେ ଚିତ୍ରସେନ ଗନ୍ଧର୍ବର ପତ୍ନୀ। ହଁ। ତାର ସପତ୍ନୀ ହଉଛେ ବାବୁରେ, ହଁ, ଇଳା। ହଁ। ସେ କାଁ ବୋଲି କହୁଛେ? କାଁ ବୋଲି କହୁଛେ? ଶୁଣ ଶୁଣ ଲୋ ତପୋଇ। ଆଚ୍ଛା। ସାଧବ ଝିଅ ଲୋ ତୁହି। ଶୁଣ ଶୁଣ ଲୋ ତପୋଇ, ସାଧବ ଝିଅ ଲୋ ତୁହି। ଲୋ ତପୋଇ। ହଁ, ହଁ। ତୋର ମୁଇଁ ଟିକେ ଲାଜ ନାଇନ? ହଁ। ତୋର ମୁଇଁ ଟିକେ ସରମ ନାଇନ? ନାଇନ। ଆରେ ବାଉଁଶ କୁଲେଇ ଖେଳୁ ମୁହେଁ ଲାଜ ନାହିଁ। ବାଉଁଶ କୁଲେଇ ଖେଳୁ ମୁହେଁ ଲାଜ ନାହିଁ। ତୋର ଭଲିଆ ଯଦି ମୁଇଁ ହେଇଥିତି, ହଁ, ସାଧବ ଘରର ଝି, ହଁ, ଅଲି ଦୁଲିରେ ବଢ଼ିଛୁ, ହଁ, ସାତଟା ଭାଇ ଯଦି ମୋର୍ ଥିତେ, ହଁ, ହଁ। ମୁଇଁ ସୁନା ରୂପା ଥି ଖେଲତି। ଖେଲତି। ଇ ବାଉଁଶ କୁଲା ଥି ତୁଇ ଖେଲୁଛୁ? ଖେଲୁଛୁ। ଶୁଣ ଶୁଣ ଲୋ ତପୋଇ, ସାଧବ ଝିଅ ଲୋ ତୁହି। ଶୁଣ ଶୁଣ ଲୋ ତପୋଇ, ସାଧବ ଝିଅ ଲୋ ତୁହି। ଶୁଣ ଶୁଣ ଲୋ ତପୋଇ, ସାଧବ ଝିଅ ଲୋ ତୁହି। ଲୋ ତପୋଇ, ହଁ, ରେ ବାଉଁଶ କୁଲେଇ ଖେଳୁ ମୁହେଁ ଲାଜ ନାହିଁ। ଏ ବାବୁ। ହଁ। ବଜା, ହେଟା ବଜା, ବଜେଇନେ ତାରପରେ ଫେର୍ ଆମେ ବିଷୟ ଆମେ ଫଟାଫଟ ଜଲଦି ସମୟ। ଓ! ଆସବା। ଆସ। ତାଛୋ, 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 ଗିନା, ଗିନା, ଗିନ୍, ତାଛୋ, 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 ଗିନା, ଗିନା, ଗିନ୍, ତାଛୋ, ତାଛୋ। ଆବା! ଆସୋ। ଜେଣ୍ଡି ଦାଖଡ଼ି ଦାର ଗିନା, ଗିନା, ଗିନ୍, ଜିନ୍, ଦାଖଡ଼ି ଦାର ଗିନା, ଗିନ୍, ଜିନ୍, ଦାଖଡ଼ି ଦାର ଗିନା, ଗିନ୍, ଜିନ୍। ଚାନ୍, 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 ଜେନ୍, ତାଛୋ, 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 ଗିନା, ଗିନା, ଗିନ୍, ତାଛୋ, ତାଛୋ, ତାଛୋ। ଯା, ଯା, ରାବଡ଼ି ରାଠୋ, ଯା, ଯା, ରାବଡ଼ି ରାଠୋ, ଯା, ଯା, ରାବଡ଼ି ରାଠୋ। ଖାଉଛେ। ଆସୋ। ଯା, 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 ଜିନ୍, ତାଛୋ, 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 ଗିନା, ଗିନା, ଗିନ୍, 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 ତାଛୋ, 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 ଗିନା, ଗିନା, ଗିନ୍। ହଁ। ଯେନ୍ତି ନାଗିନୀ, ନାଗିନୀ, ନାଗିନୀ। ଯେନ୍ତି ନାଗିନୀ, ନାଗିନୀ, ନାଗିନୀ। ହଁ। ରାବଡ଼ି ରାଠୋ, ଯା ଯା ରାବଡ଼ି ରାଠୋ, ଯା ଯା ରାବଡ଼ି ରାଠୋ, ଯା ଯା ରାବଡ଼ି ରାଠୋ, ଯା ଯା ରାବଡ଼ି ରାଠୋ, ରାବଡ଼ି ରାଠୋ, ରାବଡ଼ି ରାଠୋ। ହଁ, ହଁ। ହ୍ୟାଲୋ, ହ୍ୟାଲୋ, ବେଡ଼ା କାନ୍ଦୁଛେ। ହଁ। ସ୍କୁଲ ନାଇଁ ଯାଉ। ହଁ, ହଁ। ସ୍କୁଲ ନାଇଁ ଯାଉ। ହଁ। ସ୍କୁଲେ ଅଣ୍ଡା ଦେସନ୍, ଖିଚିକିରି ଦେ ଖାଇନେ, ଖାଇକିରି ଦେ। ବେଡ଼ା କାନ୍ଦୁଛେ, ସ୍କୁଲ ନାଇଁ ଯାଉ। ନାଇଁ ଯାଉ। କେ ସ୍କୁଲ ଯିବା ଆଜ୍ଞା ତୁଇ? ହେ ମୋର ରଜା ରେ ରଜା, ଆରେ ଆରେ ନାଇଁ ଦେ ସଜା, ନାଇଁ ଦେ ସଜା, ଏ ମୋର ନାଇଁ ଦେ। ଗୋପୀମାନେ କହୁଛନ୍ କୃଷ୍ଣକେ, ପଦେ ଖାଲି ଗାମା ଭାଇ, ତମର କଥା ରକ୍ଷା କରିକିରି ଭୁଏନ ମାନଙ୍କର ଫେର କଥା ଅଛେ ତେଲ, ଅପେରା ଗୀତ ଫେର ଅଛେ ତେଲ। ଏ ମୋ ରଜା ରେ ରଜା, ନାଇଁ ଦେ ସଜା, ନାଇଁ ଦେ ସଜା। ଆର ପିଲାଟା ଫରମାଇଶ ନାଇଁ କରବ, ବିଷୟ ଟିକେ ଗାମା। ଆର ପିଲାଟାର ଫରମାଇଶ ନାଇଁ, ଖାଲି ବିଷୟ ଯିବା। ଆମର ଭାଇମାନଙ୍କର ଗୁଟେ ଅପେରା ଗୀତେ ଫରମାଇଶ ଥିଲା, ତ କେନ୍ତା ଆସୁଛେ? ଇହାଦେ ଚାଲିଛେ କୋଣାର୍କ ଗଣନାଟ୍ୟ, ଇନକେ ତ ବହୁତ ଅପେରା ଆଏସନ୍। ହେଲେ କାଣା କହେମି? କିଏ ଇଥର ବିହା ହେବା? ଅପେକ୍ଷା କର ବାବା ତୁମେ, ତୁମେ ବାବା ତୁମେ ନାଇଁ ଜାନବାର୍ ତେଲ୍। ଏ ବାବୁ, ହେଲେ କାଁ କରବୁ? ଆମର ବିଭୁ ଭାଇ ମିଶ୍ର ବୋଇଲେ ସବେ ଜାନସନ୍। ଇହାଦେ ସେନେ ଡାକିଛନ୍, ଅପେରା ବେଲକେ ଫୋନ୍ କଲେ ନାଇଁ କି, ଫୋନ୍ ନାଇଁ ଉଠାନ୍। ହ୍ୟାଲୋ। ବୋଲେ ପ୍ରେମ ସେ। କାଁ ବୋଲୁଛେ? କାଁ ବୋଲୁଛେ? ଏ ବିଲେ ଶ୍ରୀକୃଷ୍ଣ ଆଖିରେ ସୁଦାମା ଲୁହ। ହେଁ? ଆସବା ବଦରେ ବଦରେ। ହ୍ୟାଲୋ। ତୋର ମୋର ଏମିତି ବନ୍ଧନ। ତୋର ମୋର ଏମିତି ବନ୍ଧନ। ଆରେ ତୋର ମୋର ଏମିତି ବନ୍ଧନ, କିଏ ବା କାଟିବ କହ, କିଏ ବା କାଟିବ କହ? ତୋର, ହ୍ୟାଲୋ। କିଏ ବା କାଟିବ? ହ୍ୟାଲୋ, ସାଉଣ୍ଡ ଟିକେ ବଢ଼ା। କିଏ ବା କାଟିବ? କାଁ ବୋଲୁଛେ? କାଁ ବୋଲୁଛେ? ସୁଦାମା ଆଜି କୃଷ୍ଣର ଦରବାରକେ ଯାଇଛି। ହଁ, ହଁ। ଆର୍ କହୁଛେ, କହୁଛେ। ଯେ କୃଷ୍ଣ ସୁଦାମା ଯେତେବେଳେ ଭେଟ ପଡ଼ି ଯାଇଛନ୍, ହଁ, ହଁ। କୃଷ୍ଣ କହୁଛନ୍, ହଁ। ତୋ ଖୁଦ ଭଜାରେ ଯେତେ ଶରଧା ସର ଲବଣୀରେ ନାହିଁ, ତୋ ସଖାପଣରେ ଯେତେଟି ସୁଖ ରାଜ ଉଆସରେ ନାହିଁ, ତୋ ଖୁଦ ଭଜାରେ ଯେତେ ଶରଧା ସର ଲବଣୀରେ ନାହିଁ, ତୋ ସଖାପଣରେ ଯେତେ କି ସୁଖ ରାଜ ଉଆସରେ ନାହିଁ। କେହି ତ କାହାଠୁ ଆମେ ଅଲଗା ନୁହଁ। କେହି ତ କାହାକୁ ଆମେ ଅଲଗା ନୁହଁ। ତୁ କାନ୍ଦିଲେ, ତୁ କାନ୍ଦିଲେ ଝରିଯିବ। କାଣା? ଶ୍ରୀକୃଷ୍ଣ ଆଖିରେ ସୁଦାମା ଲୁହ, ଶ୍ରୀକୃଷ୍ଣ ଆଖିରେ ସୁଦାମା ଲୁହ, ଶ୍ରୀକୃଷ୍ଣ ଆଖିରେ ସୁଦାମା ଲୁହ। ଶ୍ରୀକୃଷ୍ଣ ଆଖିରେ ସୁଦାମା ଲୁହ। ଇତାର ଧୁନ୍ କେନ୍ତା ଅଛେ? କେନ୍ତା ଅଛେ? ରେ କାହ୍ନୁ, ହଁ। ରେ ସୁଦାମା, ହଁ, ହଁ। ଆରେ ତୋର ମୋର ଏମିତି ବନ୍ଧନ, ତୋର ମୋର ଏମିତି ବନ୍ଧନ। କିଏ ବା କାଟିବ କହ, କିଏ ବା କାଟିବ କହ, କିଏ ବା କାଟିବ କହ, କିଏ ବା କାଟିବ ଗୋ? କାହ୍ନୁ କହୁଛେ, ହଁ, ହଁ। ମୋର୍ ଆଠଟା ରାଣୀ ରାନ୍ଧିକିରି ଦେଲେ ମତେ କି ସ୍ୱାଦ ନା ଲାଗବା। ନାଇଁ ଲାଗବାର। ତୋର ଖୁଦ ଭଜା ମତେ ଏତେ ସ୍ୱାଦ ଲାଗୁଛେ। ଲାଗୁଛେ। ତୋ ଖୁଦ ଭଜାରେ ଯେତେ ଶରଧା ରାଜକୁଳିରେ ନାହିଁ, ତୋ ସଖାପଣରେ ଯେତେ ଯେ ସୁଖ ରାଜ ଉଆସରେ ନାହିଁ। ତୋ ଖୁଦ ଭଜାରେ ଯେତେ ଶରଧା ସରଳ ବଣିରେ ନାହିଁ, ତୋ ସଖାପଣରେ ଯେତେ କି ସୁଖ ରାଜ ଉଆସରେ ନାହିଁ। କେହି ତ କାହାଠୁ ଆମେ ଅଲଗା ନୁହଁ। କେହି ତ କାହାଠୁ ଆମେ ଅଲଗା ନୁହଁ। ତୁ କାନ୍ଦିଲେ, ତୁ କାନ୍ଦିଲେ ଝରିଯିବ ଶ୍ରୀକୃଷ୍ଣ ଆଖିରେ ସୁଦାମା ଲୁହ, ଶ୍ରୀକୃଷ୍ଣ ଆଖିରେ ସୁଦାମା ଲୁହ, ସୁଦାମା ଲୁହ, ଶ୍ରୀକୃଷ୍ଣ ଆଖିରେ ସୁଦାମା ଲୁହ, ଶ୍ରୀକୃଷ୍ଣ ଆଖିରେ ସୁଦାମା ଲୁହ।